ንትከበቶ ትረይም ወቅሩብ እንደገኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አኽባር ቀድም እግልኩም ወአሰልፌ ለዐባይ አርእሱም። ወዚር ኻርጅየት ምስር ምስል ርኢስ ኢሳያስ አፈወርቂ ሀድጋ። ከደማት መርከዝ ዓፍየት ማይ አትከሞም ዐቦት ክም ሐቀቀ ተአመረ። ቢንያም ግርማይ ዲብ ብድራ ካናዳ ግሮን ፕሪ ኪውቤካ ካልኣይ ፈግራ። ዕላቀት አሜሪካ ወሩስያ ትትሐምረግ ክምሰል ህሌት ተአመረ። ወሱቅ ደራይብ ናይለ አስክ አሜሪካ ለለአተ ፈርያት ቻይና ዘይድ። መነዕ አሜሪካ እት እቅትሳድ ኩባ ለሰብቡ ከሳር ወስክ ክምሰል ሀለ ተአመረ። አርእስ ለአኽባር ታብዕ ጸናሕኩም፣ አዜ ህዬ ዲብ ተፋሲሉ። ርኢስ ኢሳያስ አፈወርቂ እግል ወዚር ኻርጅየት ምስር እንደ ትከበታ ሀድጋ ምስሉ። እሊ ለከስስ ተቅሪር ብና ወተፋሲሉ ምን መንሱር ዑስማን። ርኢስ ኢሳያስ አፈወርቂ፣ ዮም ሐቆ አዝህር እብ ወዚር ካርጅየት ምስር ዶክቶር በድር ዐብዱልዓጢ ለትመርሐ ውቁል ልኡክ ጅምሁርየት መስር፣ ዲብ መትከበቲ ጋሻ ደንደን ከበታ ወሀድጋ ምስሉ። እትሊ ክፋል ናይለ ትፍንገ ሰብ መዝ ክልኢተን ለደውለት ዲብ አስመረ ወካይሮ ለገብእ ናይ ጎማት ህድግ፣ ዲብ ዕላቀት ክልኢተን ለደውለት ወአህምየት ሕበር እት ለህለ ዲቡ ናይ አቅሊም ቀድያት እብ ዓመት፣ ተጠውራት ሶዳን፣ ሶማል ወአምን አቅሊም በሐር ቀየሕ ህዬ ፍንቱይ ሀድገው። ርኢስ ኢሳያስ ወዶክቶር በድር ዐብዱልዓጢ ዲብ ህድጎም፣ አተረዶት ዕላቀት ኤረትርያ ወመስር ምን አግደ ዓሙድ ሰላም ወመስኩበት ናይ እለ አቅሊም ክምቱ ፈሀም እንደ ተሀየበዩ፣ ዲብ መጃላት እቅትሳድ፣ ስያሰት፣ ተጃረት፣ ሐርስ፣ ጣቀት ወዓፍየት ለሀለ መትሰዳዳይ ዲብ ለትወቀለት ደረጀት እግል አብጽሖት ዲብ መፋሀመት በጽሐው። ዲብለ ህድግ መስር እትለ አቅሊም ለገብአ ናይ መትአታታይ ልግባእ ወአምን ናይ ሐምረጎት አጄንደት ክም አለባ፣ እብ ገሌ ጀሃት ለልትሀየብ ሸረሕ ወለልትቀደም ሸክዋት ህዬ ለወደው ስትራቴጅያይ አክጣአት እግል ገልበቦት ለአመማ ሰልበጠት ምን ግብአት እንደ ሐልፋ ተርጀመት ብዕደት ክም አለቡ ፈህመው። ወዚር ካርጅየት መስር ዶክተር በድር ዐብዱልዓጢ እግል ወሳእል እዕላም ኤረትርያት ለቀደመያ ከሊመት፣ ርኢስ ኢሳያስ፣ ታሪክ ወተጠውራት ናይ እሊ አቅሊም እብ ለከስስ ፈሀም ሰኒ ሰበት ቡ፣ ለህድግ እትሊ ወቅት እሊ ግብአቱ ፋኢደት ለቡ ወቤንያይ ክምቱ ሸርሐ። ዲብለ ህድግ እብ ጀህት ኤረትርያ ወዚር ካርጅየት አሰይድ ዑስማን ሳልሕ፣ እብ ጀህት መስር ህዬ እብ ደረጀት ወዚር መስኡል አምን ወጠን ዐባስ ካምል ወሰፊር ዲብ ኤረትርያ መሐመድ ሓትም አልዐጠዊ ሓድራም ዐለው። ዲብ መርከዝ ዓፍየት ማይ አትከሞም መራዐየት ቀደም ውላደት እብ 6 ምእታይት ክዳማት ፍድኢት አጀኒት ሄንብ 2 ምእታይት ዐቦት ትረአ። መስኡል ለመርከዝ ነርስ ስሌማን ሕሴን እት ለሀበየ ሐብሬ፣ ለምን ለሐልፈ ወርሕ ጁላይ ሰነት 2014 ዲብ መርከዝ ዓፍየት ለተዐዴት ዕያደት ማይ አትከሞም፣ ፈዛዐት ዓፍየት ዲብ ወቀሎት ክምሰልሁመ አዳፍዖት ለለዐዴ ወለኢለዐዴ ሕማማት ለልትሐመድ ዶር ትወዴ ክምሰል ህሌት ሐበረ። መትነፈዐት ለመርከዝ ላተን እማት እብ ጀህተን እብለ ረክባሁ ለህለያ ክዳማት ዓፍየተን ወዓፍየት አጀኒተን ክም ተዐቀበት ወፈድለ እብ ሰብ ምህነት ዓፍየት ለልትሀየበን መሓደራት ፈህመን ትትወቀል ክምሰል ህሌት አፍሀመያ። መርከዝ ዓፍየት ማይ አትከሞም፣ ፍድኢት እም ወግርዝ፣ መራዐየት ቀደም ውላደት፣ ላቦራቶሪ፣ ፍድኢት አጀኒት፣ ፍሕስ ምራድ ኖስ ክምሰልሁመ ምክር ወነሲሐት ለከምከመ ክዳማት ወመሓደራት ተህይብ። ዲብ ሙዴርየት ዐዲ ቀይሕ ዛህረት ሕማም መላርየት እግል ዳፍዖት፣ ነዳፈት ድዋር ክምሰልሁመ ሐናኒት እግል ትትፋረ ዲቡ ለትቀድር ሕፈር ወዕቁር ማይ እግል ልትደፈን መመቅርሓይ በርናምጅ ዓፍየት ሙጅተማዕ ሻብ ኮኾብ ተስፋይ ትለአከ። እት ዳፍዖት ሕማም መላርየት ሙዴርየት ዐዲ ቀይሕ እብ ደረጀት እቅሊም ግብለት እብ መሰል ክምሰል ትትሸረሕ እንደ ሐበረ ሄኒ፣ ለልትረከቦ ሐማይም መላርየት 70 ምእታይት ምን ሙዴርያት ብዕዳት ለመጽኦ ክምሰል ቶም ወደሐ። እት ክፍለት እለ ሰነት ዲብ 21 እዳረት ዳሕየት ሐድ 29,000 ላሙሴት ክምሰል ትወዘዐ፣ ፈዛዐት ዳፍዖት ሕማም መላርየት እግል ወቀሎት ሄኒ ዲብ መዲነት ወብሩር ትሉሉይ አትፋዝዖት ክምሰል ገብእ አተመረ። ዲብ ደንጎበ አስክ ሰነት 2026 ዛሂረት ሕማም መላርየት እብ 80 ምእታየት እግል አንቀሶት ገብእ ለሀለ ወራታት እግል ልትዓወት ሄኒ፣ አሻይር መላርየት ለረአ እብ ሸፋግ አስክ መአሰሳት ዓፍየት እግል ሊጊስ ትፋነ። ነፈር ናዲ ቤልጅም ኢንተርማርሼ ዋንቲ ኤሪትሪ ቢንያም ግርማይ ማለ ዲብ ከናዳ እት ለገብአ 13ይ ብድራ ግራን ፕሪ ኩቤካ ካልኣይ ፈግረ። እትሊ 201 ንቅጠት 6 ኪሎ ሜትር ለገልበበ ብድራ ቢንያም ምን ለአወላይ ለፈግረ ወድ አውስትራልያ ነፈር ናዲ ጃይኮ አልዑላ ማይክል ማቴዎስ ወቅት እንዴ ኢከስር እብ 4 ሰዓት 45 ደቂቀት ወ36 ሳንየት አትመመ። ዕዉት ማልየት ቢጪ ቱር ዲ ፍራንስ ሰነት 2024 ላቱ ነፈር ናዲ UAE ወድ ስሎቬንያ ታጅ ፖጋሻ ሳብዓይ፣ ነፈር ናዲ ጃይኮ አልዑላ ሳይሞን የይትስ ህን 54 ፈግረው። ዲብ እሊ ብድራ ምን ለሻረከው 168 መትባድረት ለ37 ብድራሆም ክምሰል ይአትመመው ሸበከት ሐብሬ ፕሮሳይክሊን ስታትስ አተመረት። ዕዉት ማልየት አክደር ቱር ዲ ፍራንስ ሰነት 2024 ላቱ ቢንያም ግርማይ፣ ፈጅር ሰንበት ዐባይ 15 ሴፕተምበር ዲብ ከናዳ እት ለገብእ ብድራ ግራን ፕሪ ሞንትሪያል እግል ልሻርክ ክምሰልቱመ እሙር ሀላ። ገዲም ሙናድል ዮሃንስ በራኺ በርሄ፣ እት ዮም 25 ኦጎስት ዲብ 76 ሰነት ዕምሩ ዲብ ጀርመን እብ ሕማም አስተሽሀደ። እት ሰነት 1975 ዲብ ቅዋት ተሕሪር ሸዕብያ ለትሓበረ ሙናድል ዮሃንስ፣ አስክ አምዕል ሕርየት ዲብ ዴሽ ቅታል ቅስም ሕክምና፣ ሐቆ ሕርየት ህን ዲብ ሴክሬታርያት ወቅስም ስያሐት እንደ ትነዘመ፣ ሸዕቡ ወወጠኑ እብ መሰባል ለከድመ ምሕርባይ ቱ። ሽሂድ ዮሃንስ በራኺ በዐል ፈራዕ ወአብ ሰለስ ውላድ ቱ። ዐደት ቀብሩ ሄኒ ዮም 14 ሴፕተምበር ሰር መዐል ዲብ አካን መቅበረት ምሕርበት አስመረ ተመት። ሐቆ እላ መትዓደይት ሙሲቀት ሐጫር ህዬ አኽባር ካርጅ። ሲያሰት አሜሪካ፣ ዕላቀት ሩስያ ወአሜሪካ ተዐንቅፍ ክምሰል ህሌት ውዛረት ካርጅየት ሩስያ አተመረት። ለውዛረት እሊ ለሐበረት፣ እዳረት ርኢስ ጆ ባይደን ዲብ ወሳእል እዕላም ሩስያ ቱደይ መነዕ ሐቆለ ወዴት ቱ። ሩስያ እግሉ ለከፈ በሊስ ክምሰል ልትሀየብ ዲቡ መሐበረት ከሌት። አሜሪካ እብ ፍንቱይ ሐቆ መትአንባት ሐርብ ዩክሬን ዲብ ሩስያ ለትወድዩ መነዕ እብ ጅንስ ወብዝሐ ክምሰል አዘየደቱ፣ ሩስያመ በሊስ ዲብ ታይብቱ ክምሰል ጸንሐት ልትአመር። በረ ምን ቃኑን ላቱ መንዕ በይን ምን አግድ አላት ድቁጣት አሜሪካ ጋብእ ክምሰል ጸንሐ ተቃሪር ለአፍህም። አሜሪካ፣ እስክ ዐዳ እት ረአስ ለለአተ ፈርያት ቻይና ወሱክ ደራይብ እግል ቲደ ለአፍገረቱ ስታት ሐዲስ፣ እትሊ ወርሕ ጎነ ዲብ ፍዕል ክምሰል ልውዕል ሐበረት። እዳረት ርኢስ ጆ ባይደን፣ ዲባ እብ ካህረበት ለሸቅያ መካይን ቻይና ናይ 100 ምእታይት፣ ዲብ መጃል ጣቀት ጸሓይ ናይ 50 ምእታይት፣ ዲብ ሐጺን ወአሉሚንዩም ሄነ ናይ 25 ምእታይት ደራይብ እግል ልትወሰክ ለአፍገረቱ ስታቲባት፣ ምን ለመጽእ 27 ሴፕተምበር ዲብ ፍዕል ክምሰል ልውዕል ሕብርት ህሌት። ቻይና ለቀራር በሊስ ክምሰል ተህይብ እቱ ለሐበረ ወዚር ካርጅየት ቻይና ዋንግ ዩ፣ ለምስዳር ዲብ ዐዳጋታት ዐለም መደረት ክምሰል ትወዴመ ሐዘረ። እትሓድ ኤሮጳማ ዲብላ እብ ካህርበት ለሸቅያ መካይን ቻይና ናይ ሐድ 37 ምእታይት ወሱክ ደራይብ ክምሰል ወዳ ልትዘከር። ካናዳማ ዲብ እተይ ናይላ መካይን ናይ 100 ምእታይት ደራይብ ክምሰል ትቀርር ለሐልፋ ወርሕ ኦጎስት ክምሰል ሐበረት ልትአመር። ለምስዳራት አተላላይ ናይላ መትቀዳም ቻይና እግል ዐንቀፎት ገብእ ለጸንሐ ዋይዲባት ክምሰልቱመ ልትአመር። ሕኩመት ኩባ እግል ሐድ 60 ሰነት እብ አሜሪካ ጋብእ እተ ለሀለ መነዕ ከሳሩ ልትኬለም እተ ክምሰል ሀለ አትአመረት። እብ ሰበብ ለሐዘር በይን ኩባ ምን ክፍለት ናይ ለሐልፈት ሰነት ሌጣ ዝያድ 5 ቢልዮን ዶላር ከሳር እቅትሳድ ክምሰል ጀረ እተ ተቃሪር አትአመረው። እብላ ምን ሰነት 1962 ለገብአ መነዕ ዲብ ኩባ እብ ዓመት ዝያድ 930 ቢልዮን ዶላር ከሳር እቅትሳድ ክምሰል ጀረ ተቃሪር ለሐብሮ። መጃላት ብትሮል፣ ተዕሊም፣ መዋሰላት ወብናእ እብ ሰበብ ለመነዕ እብ ክቡድ ምን ለትደመረ መጃል ክምሰልቱመ እሙር ሀላ። ሕኩመት ኩባ ለመነዕ እግል ልትረፈዕ ትቀድሙ ለጸንሐት ሊካታት እስክላ እዝን ጽምት ክሪት ዲቡ ክምሰል ህሌት ተቃሪር ለአፍህሞ። አርእስ አኽባር እብ ድግማን። ወዚር ኻርጅየት ምስር ምስል ርኢስ ኢሳያስ አፈወርቂ ሀድጋ። ከደማት መርከዝ ዓፍየት ማይ አትከሞም ዐቦት ክም ሐቀቀ አትአመረ። ቢንያም ግርማይ ዲብ ብድራ ካናዳ ግራን ፕሪ ኩቤካ ካልኣይ ፈግራ። ዕላቀት አሜሪካ ወሩስያ ትትሐምረግ ክምሰል ህሌት ሩስያ አተመረት። ወሱቅ ደራይብ ናይለ አስክ አሜሪካ ለእተ ፈርያት ቻይና ዘይድ። ምን አሜሪካ እት እቅትሳድ ኩባ ለሰብቡ ከሳር ወስክ ክምሰል ሀለ አተመረ። ሓይሳም መተቅብለትነ አክባር እብ ዓመት እትላ እትሙማም ህሌና ወምስላ ታርፍ ለሀላ በራምጃትና ነሐድገኩም ወሽክረን።